ܒܚܕܝܐ ܝܘܢ ܪܒܐ ܕܐܡܪܢ ܩܕ ܥܡܝ ܝܠܗ ܚܒܪܐ، ܐܚܘܢܐ، ܐܘܡܢܐ، legend، ܡܝܩܪܐ ܟܪܠܣ ܬܐܘܡܐ. ܪܒܐ ܒܫܝܢܐ ܘܐܝܩܪܐ ܓܘܪܐ ܝܠܗ ܩܬܝ ܟܪܠܣ ܕܝܢ ܩܒܘܠܘܟ ܒܫܝܢܐ. ܒܣܝܡܐ، ܫܡܫܐ ܥܙܝܙܐ، wow، ܩܐ ܕܐܝܐ introduction ܣܘܕܢܬܐ. ܗܠܒܬ ܐܝܩܪܐ ܩܐܠܝ ܝܠܗ ܩܕ ܗܘ ܡܢܕܝ ܩܕܡܝܐ ܩܐ ܓܗܐ ܩܕܡܝܬܐ ܒܬܦܩܢ ܓܘ ܕܐܗܐ ܚܘܪܙܐ ܕܝܘܟܘܢ ܕܢܘܗܕܪܐ، ܘܐܝܩܪܐ ܩܐܠܝ ܝܠܗ ܩܕ ܒܐܘܪܚܐ ܕܐܗܐ ܦܪܣܩܠܐ ܡܡܛܝܢ ܚܒܪ̈ܢܝ ܘmessage ܕܝܝ ܩܐ ܫܡܥܢ̈ܐ ܡܘܚܒ̈ܐ ܘܒܢܝ̈ ܐܘܡܬܢ ܡܘܚܒ̈ܐ ܠܐܟܐ. ܪܒܐ ܐܝܩܪܐ ܓܘܪܐ ܝܠܗ ܩܬܢ ܟܪܠܣ. ܗܠܒܬ ܒܘܩܪ̈ܐ ܪܒܐ ܝܢܐ ܐܬܝܐ. ܝܥܢܝ ܡܨܢ ܐܡܪܢ ܙܘܕܐ ܡܢ ܚܕ 20، 30 ܒܘܩܪ̈ܐ ܦܝܫܐ ܝܢܐ ܫܘܕܪ̈ܐ ܩܬܢ. ܐܚܟܝ ܒܓܪܒܚ ܒܟܪܝܘܬܐ ܦܪܚ ܓܘ ܕܐܢܝ ܒܘܩܪ̈ܐ. ܒܐܬܝܐ ܝܘܚ ܒܚܙܝܐ ܝܘܚ ܩܕ ܡܝܩܪܐ ܟܪܠܣ ܬܐܘܡܐ ܗܠܒܬ ܓܘ ܡܬܚܐ ܕܓܘ ܫܢ̈ܐ 80 ܡܘܕܟܪܝ ܫܘܪܝܐ ܝܘܬ ܒܙܡܪܐ ܓܘ ܣܝܕܢܝ. ܗܠܒܬ ܫܘܪܝܢ ܓܘ ܫܢ̈ܐ 80، 81، ܘܡܛܝܢ ܠܐܟܐ ܒܫܢܬܐ ܕ79 ܫܪܝܬܐ. ܐܢܝ ܩܘܪܒܐ ܕ30 ܫܢ̈ܐ ܒܙܡܪܢ. Wow, that's good. ܟܪܠܣ، ܗܝ band ܩܕܡܝܬܐ ܐܢܐ ܝܬܚܪܢܐ ܕܝܘܟ، ܒܠܟܐ ܡܨܬ ܡܕܟܪܬ ܠܗ ܩܐ ܫܡܥܢ̈ܐ، ܗܝ band ܩܕܡܝܬܐ ܕܝܘܬ ܠܐܟܐ ܫܘܬܐܣܐ ܓܘ ܣܝܕܢܝ؟ ܗܠܒܬ band ܩܕܡܝܬܐ، ܐܢܐ ܪܒܐ ܡܪ ܐܩܒܠ ܝܘܢ ܩܕ ܫܘܪܐ ܠܝ ܦܠܚܐ ܡܢ ܚܕ ܐܘܡܢܐ ܪܒܐ ܪܫܝܐ ܘܓܢܒܪܐ ܓܘ ܫܪܝܬܐ ܕܐܘܡܢܘܬܝ، ܘܐܝܢ ܗܘܐ ܠܗ ܪܒܐ ܣܒܒ ܩܕ ܗܘܝܪܐ ܪܒܐ ܓܘ ܕܐܗܐ، ܥܠ stage ܩܐܠܝ، ܒܙܡܪܝ، ܘܐܘܢ ܝܗܘܐ ܡܝܩܪܐ ܪܢܝ ܕܢܝܐܝܠ. ܗܠܒܬ band ܝܗܘܐ ܫܡܗ Midnight Express. ܝܗܘܐ full band، ܠܐ ܝܗܘܐ ܡܐܟ ܐܕܝܐ، ܘܠܡܕܐ ܒܬܚܪܬ ܠܗܘܢ ܐܢ ܙܡܪ̈ܝܬܐ ܘmusic ܩܕ ܡܚܝ ܗܘܐ ܠܗܘܢ ܒܥܕܢܗ 80، ܗܪ ܬܢܐ ܫܡܥܬ ܗܘܐ ܗܪ ܬܢܐ CD. ܗܠܒܬ ܡܘܕܟܪܘܟ ܐܘܡܢܐ ܡܫܡܗܐ ܪܢܝ ܕܢܝܐܝܠ، ܐܝܬ ܗܘܐ ܠܘܟ ܚܕ ܡܚܝܢ keyboard ܡܫܡܗܐ ܡܝܩܪܐ ܓܘܙܦ ܝܘܚܢܐ ܡܢܘܟ ܝܗܘܐ. ܗܠܒܬ ܒܫܪܝܬܢ ܪܒܐ ܕܘܙ، ܒܫܪܝܬܢ ܝܗܘܐ ܪܝܗܢܐ. ܗܝܓܗ ܬܙܐ ܫܘܪܐ ܠܢ، ܒܚܫܒܢ ܩܡ ܡܬܚܐ ܕܚܕ ܫܢܬܐ ܪܝܗܢܐ ܡܢܢ ܝܗܘܐ. ܐܚܘܢܐ ܕܪܢܝ ܙܝܥܐ، ܦܝܫܠܗ ܝܕܝܥܐ ܐܝܟ ܓܘܢܝ. ܐܘܢ ܡܢܢ ܝܗܘܐ، ܣܡܝܪ ܝܡܚ ܝܗܘܐ guitar، bass guitar، ܘܐܝܬ ܗܘܐ ܠܢ ܚܕ live percussion player ܐܕܝܐ ܓܘ ܫܝܟܓܘ ܝܠܗ ܡܝܩܪܐ ܢܬܢ. ܢܬܢ. ܗܠܒܬ ܒܬܪ ܚܕ ܫܢܬܐ ܪܝܗܢܐ ܒܠܟܐ ܒܫܘܠܢ̈ܐ ܝܦܠܚ ܗܘܐ ܪܒܐ، ܓܘܙܦ ܡܪ ܐܩܒܠ ܝܘܚ ܗܘܐ ܩܕ ܐܬܐ ܠܗ ܡܢ ܐܡܪܝܟܐ، ܘܐܘܢ ܕܐ ܫܘܪܟ ܠܗ ܡܢܢ ܩܐ ܚܕܟܡܐ ܝܪ̈ܚܐ ܡܢܢ ܝܗܘܐ. ܚܕ ܥܕܢܐ ܫܡܫܐ ܡܝܟܠ ܪܫܘ ܝܗܘܐ bass guitar ܡܢܘܟܘܢ ܝܠܗ؟ ܗܠܒܬ ܗܝ ܚܕ band ܐܚܪܬܐ ܗܘܐ، ܐܝܢ ܫܡܗ ܝܗܘܐ ܟܢܪܐ. ܟܢܪܐ band. ܗܝ band ܬܪܝ ܕܝܗ ܗܘܐ ܩܕ ܡܝܩܪܐ ܥܡܘ ܦܘܠܘܣ ܝܗܘܐ ܡܚܝܢ keyboard. ܗܠܒܬ ܐܢܝ ܫܡܐ ܒܬܚܪܐ ܨܦܝܝ. ܗܐ، ܣܒܒ ܐܢܐ ܝܬܢ ܗܘܐ practice ܡܢܘܟ. ܐܝܬ ܗܘܐ ܚܕ hall ܙܥܘܪܬܐ ܒܚܫܒܢ ܓܘ Horsey Drive ܝܗܘܐ ܠܐ؟ ܐܝܬ ܚܕ hall، ܗܐ. ܐܝܟ community center ܝܗܘܐ، ܥܘܡܪܐ ܝܗܘܐ ܠܐ ܝܕܥܚ. Hall ܕcommunity center ܝܗܘܐ، ܒܪ ܚܨܗ ܝܗܘܐ ܡܪܚ ܩܡ ܕܐܢ ܕܘܟܢ̈ܐ ܒܝܬ ܩܒܪ̈ܘܬܐ. ܐܝܬ ܚܕ ܓܗܐ ܙܕܥ ܒܠܝܠܐ. ܚܠܦ ܕܐܢܝ ܝܘܡܢ̈ܐ ܟܪܠܣ، early 80s، ܪܒܐ ܣܕܢ̈ܐ ܝܘܡܢ̈ܐ ܝܘܬ ܡܓܕ. ܡܝܩܪܐ ܟܪܠܣ، ܡܘܕܟܪܘܟ ܩܕ ܫܪܝܬܘܟ ܗܘܝܬܐ ܝܠܗ ܡܢ ܕܐܢܝ ܐܘܡܢ̈ܐ ܓܢܒܪ̈ܐ، ܐܝܟ ܫܡܢ ܕܪܢܝ ܘܓܘܙܦ ܝܗܘܐ ܘܥܡܘ ܦܘܠܘܣ ܘܐܚܪ̈ܢܐ ܘܐܚܪ̈ܢܐ. ܒܐܬܝܐ ܝܘܚ ܒܚܙܝܐ ܝܘܚ ܩܕ ܫܢ̈ܐ 80، ܫܪܝܬܐ ܕ80، ܠܝܬ ܗܘܐ ܠܢ ܪܒܐ ܙܡܪ̈ܐ. ܙܡܪ̈ܐ ܓܘ ܐܘܣܬܪܠܝܐ؟ ܗܐ، ܝܥܢܝ ܬܚܪܢ ܝܗܘܐ ܡܢܚܐ ܕܡܝܟܐܝܠ ܢܢܘܐ. ܪܒܐ ܕܘܙ. ܐܘܢ ܝܗܘܐ ܐܚܪܢܐ ܒܥܕܢܗ ܝܗܘܐ ܚܕ، ܡܨܚ ܐܡܪܚ ܝܗܘܐ superstar ܕܝܢ، ܚܪܬܐ ܕܝܗܘܐ ܠܗ ܥܡܢܘܐܝܠ ܣܝܡܘܢ. ܕܘܙ. ܐܝܡܢ ܕܐܢܬ ܐܬܐ ܠܘܟ، ܡܓܕ ܗܘܝܐ ܗܘܐ ܠܗ ܚܕ competition ܒܘܫ ܓܘܪܬܐ. ܘܒܢܝ̈ ܡܠܬܢ ܕܠܐ ܦܘܪܫܘܢܝܐ ܗܠܒܬ، ܝܥܢܝ ܐܚܢܢ ܐܝܬܠܢ ܐܝܩܪܐ ܒܟܠܗ ܐܘܡܢ̈ܐ، ܐܚܟܝ ܒܚܙܝܐ ܝܘܚ ܩܕ ܩܠܐ ܕܝܘܟ، ܐܢ ܠܐ ܝܗܘܐ ܩܠܘܟ ܗܘܝܐ ܡܗܢܝܢܐ ܘܣܘܕܢܐ، ܡܬܚ ܠܗ ܒܕܐܝܐ ܐܘܪܚܐ، ܒܠܟܐ ܕܐܕܝܘܡ ܝܘܡܐ ܠܐ ܡܛܬ ܗܘܐ ܠܕܐܗܐ ܫܘܝܘܬܐ ܕܝܘܬ ܡܛܝܐ ܠܗ. ܐܝܢܐ ܐܬܐ ܠܗ ܥܕܢܐ ܗܘܐ ܠܘܟ ܡܨܝܢܐ ܩܕ ܐܗܐ ܐܝܩܪܐ ܕܡܠܬܢ ܕܝܢܐ ܒܫܩܠܐ ܐܝܡܢ ܝܗܒܠܐ ܝܠܗ ܗܘ ܐܘܡܢܐ، ܡܠܬ ܩܒܘܠܐ ܝܠܗ ܚܕ ܪܝܫܐ. ܡܘܕܝ ܝܗܘܐ secret ܕܗܘ ܡܢܕܝ ܕܐܢܬ ܚܕ ܪܝܫܐ ܗܘܐ ܠܘܟ famous ܓܘ ܡܠܬܢ؟ ܦܠܐ secret، ܠܝܬ ܗܘܐ secret، ܐܚܟܝ ܚܕ ܡܢ ܡܢܕܝܢ̈ܐ ܣܒܒ ܗܘܐ ܚܕ ܐܘܡܢܐ ܡܛܐ ܚܕ ܕܘܟܬܐ ܘܩܢܐ ܫܡܐ ܩܐ ܓܢܗ ܝܠܗ ܩܕ ܙܡܪܬ ܒܕܗܝ ܐܘܪܚܐ ܕܓܢܘܟ. ܗܠܒܬ ܐܢܐ ܫܘܪܐ ܠܝ ܚܕ ܡܢ ܣܒܒ̈ܐ ܐܚܪܢܐ ܝܗܘܐ ܐܝܟ ܕܡܘܕܟܪܝ ܒܫܪܝܬܐ ܕܐܗܐ ܬܦܩܬܐ ܩܕ ܡܪܝ ܐܩܒܠ ܝܡܐ ܩܕ ܫܘܪܐ ܠܝ ܡܢ ܚܕ ܐܘܡܢܐ ܪܒܐ ܪܒܐ ܪܫܝܐ. ܗܠܒܬ ܐܝܓܗ ܕmusic ܗܘܝܐ ܨܦܝܝ ܒܫܪܝܬܐ ܕܐܘܡܢܘܬܘܟ ܥܠ stage ܒܗܝܪܐ ܠܘܟ ܪܒܐ. ܘܐܘܪܚܐ ܕܙܡܪܐ ܘܚܕܟܐ، ܗܠܒܬ ܐܢܐ ܬܠܬ ܫܢ̈ܐ ܒܙܡܪܢ ܚܡܫܐ CDs ܐܝܬ ܠܝ. ܚܕܟܐ ܦܨܝܢ ܕܐܟܝ ܬܢܝ ܒܦܪܫܬܐ ܕܙܡܪ̈ܝܬܐ. ܚܕ ܡܢ ܒܘܩܪ̈ܐ ܐܗܐ ܒܥܝܢ ܒܩܪܢ ܗܘܐ ܠܗ ܚܪܬܐ. ܝܥܢܝ ܡܣܡܢ ܒܠܐ، ܓܪܒܢ ܫܩܠܢ ܙܡܪ̈ܝܬܐ ܩܕ ܠܚܝܡܢܐ ܩܐܠܝ ܘܦܝܫܢ ܒܕܗܝ ܐܘܪܚܐ ܕܐܢܐ style ܕܝܝ ܝܠܗ ܘܠܐ ܦܠܛܢ ܡܢܗ، ܚܕ ܚܕ ܓܗܐ ܦܠܛܚ ܩܕ ܡܨܒܝܚ ܬܚܡܢܝܬ̈ܐ ܕܟܠ ܡܠܬ، ܐܝܢܐ ܓܠܛ ܠܗ. ܐܢܐ ܚܠܝܛܢ ܚܕ ܬܪܝ ܓܗ̈ܐ ܓܘ ܚܕܟܡܐ CDs، ܚܕܟܡܐ ܙܡܪ̈ܝܬܐ، ܐܝܢܐ ܐܝܐ ܝܠܗ ܚܕ ܡܢ، ܬܢܚ ܣܒܒ̈ܐ ܕܩܕ ܡܨܬ ܡܢܬܝܬ، ܦܪܫܬ ܚܕ ܐܘܪܚܐ ܕܩܕ ܠܚܡܬܐ ܝܠܗ ܩܬܘܟ، ܝܠܗ style ܕܝܘܟ. ܗܡܙܘܡܐ ܝܘܚ ܠܕܐܗܐ ܫܘܝܘܬܐ ܕstyle ܘܕܐܝܩܪܐ ܕܚܕ ܐܘܡܢܐ ܕܝܠܗ ܚܡܘܝܐ. ܒܣܙܓܪܬ ܩܕ ܪܒܐ ܝܡܪܝ ܐܗܐ ܝܠܗ ܙܡܪܐ ܕܡܫܬܘܝܬ̈ܐ، ܝܢ ܐܢܐ ܦܠܛܢ ܚܕ CD ܩܕ ܒܘܫ ܙܘܕܐ ܚܪܓܢ، ܩܕ ܐܢܫ̈ܐ ܕܒܩܝ ܠܝ ܓܘ ܚܠܘܠܢ̈ܐ. ܐܗܐ ܡܢܕܝ ܒܣܙܓܪܬ ܡܢܗ؟ ܗܠܒܬ ܐܝܬ ܙܡܪ̈ܐ ܓܘ ܡܠܬ ܢܘܟܪܝܐ ܕܐ، ܓܘ ܝܣܪܠܢܝܐ ܕܐ ܬܢܚ، ܐܝܬܢ ܩܪܝ ܠܗܘܢ wedding singers. ܐܝܬ ܙܡܪ̈ܐ ܒܝܬ ܫܡܥܬ ܠܗܘܢ، ܐܚܟܝ ܒܥܝܬ ܫܡܥܬ ܠܗܘܢ concerts ܝܗܘܝ، ܘܐܢܝ ܠܐ ܡܨܝ ܒܠܟܐ ܕܡܚܕܪܝ ܥܠ، ܬܢܚ ܚܠܘܠܢ̈ܐ. ܓܘ ܡܠܬ ܕܝܢ ܕܐ ܐܝܬܢ. ܗܠܒܬ ܡܨܬ، ܐܢ ܒܥܝܬ ܙܡܪܬ ܐܚܟܝ ܚܠܘܠܢ̈ܐ، ܡܨܬ ܦܠܛܬ ܙܡܪ̈ܝܬܐ ܪܒܐ ܚܕܝܐ، ܙܡܪ̈ܝܬܐ ܚܠܘܠܢ̈ܐ ܩܕ ܡܝܬܝ ܠܘܟ، ܬܢܚ ܠܗܘܢ ܙܡܪ̈ܝܬܐ ܫܒ̈ܐ. ܩܕ ܡܨܬ ܫܪܟܬ ܪܒܐ ܓܘ ܚܠܘܠܢ̈ܐ، ܐܝܢܐ ܐܘܪܚܐ ܕܐܢܐ ܙܡܪܝ ܘܙܡܪ̈ܝܬܝ ܗܠܒܬ، ܐܢܐ ܠܝܢ ܙܡܪܐ ܕܫܒ̈ܐ، ܐܝܢܐ ܚܕ ܡܢ ܙܡܪ̈ܝܬܝ ܩܕ ܪܒܐ ܫܩܠܬ ܠܗ ܫܡܐ ܢܙܐ ܢܙܢܝܐ ܝܗܘܐ ܙܡܪܬܐ ܫܒ̈ܐ. ܟܠ ܚܕ ܠstyle ܕܓܢܗ ܓܪܓ ܦܪܫ ܠܗ ܐܘܪܚܐ ܩܕ ܗܘ ܡܨܐ، message ܝܠܗ، ܙܡܪܐ ܝܠܗ ܡܡܛܘܝܐ ܚܕ message ܩܐ ܡܠܬ. ܦܪܫ ܙܡܪ̈ܝܬܐ ܩܕ ܡܨܐ ܗܘ message، right message ܡܡܛܝ ܠܗ ܩܐ ܡܠܬ. ܒܚܫܒܬܘܟ ܡܘܕܝ ܝܠܗ ܗܝ ܐܓܪܬܐ ܝܢ ܗܘ message ܐܢܢܩܝܐ ܕܐܕܝܘܡ ܝܘܡܐ ܫܡܥܢܐ ܫܡܥ ܠܗ ܡܢ ܚܕ ܙܡܪܐ؟ ܡܘܕܝ ܙܡܪܬܐ ܒܗܘܝܐ؟ ܗܠܒܬ ܡܫܡܘܥܐ ܝܘܢ ܥܠ ܬܦܩܬܘܟ ܒܙܡܪܐ ܡܝܩܪܐ ܣܪܓܘܢ، ܣܪܓܘܢ ܟܡܝ ܡܢ Sweden. ܚܕ ܡܢ ܒܘܩܪ̈ܐ ܕܩܕ ܒܘܩܪܘܟܘܢ ܩܡ ܓܘܘܒ ܠܗ ܘܐܢܐ ܣܘܙܓܪܝ ܡܢܗ. ܐܢܐ ܕܘܙܘܬܐ ܝܪܝܫܢ ܒܬܪܝ ܦܨܠ̈ܐ ܙܡܪ̈ܝܬܐ. ܩܕܡܝܬܐ ܝܠܗ ܐܘܡܬܐ. ܙܡܪ̈ܝܬܐ ܕܐܘܡܬܐ ܪܒܐ ܝܪܝܫܢ ܒܝܗ ܘܙܡܪ̈ܝܬܐ ܕܚܘܒܐ ܗܠܒܬ ܝܢ ܚܫܐ. ܙܡܪ̈ܝܬܐ ܕܐܘܡܬܐ ܐܝܬܢ ܢܝܫܐ. ܝܥܢܝ ܗܠܒܬ ܐܘܡܢܐ ܠܐ ܝܠܗ ܫܘܠܗ ܙܡܪܐ ܬܢܚ، ܠܐ ܝܠܗ ܫܘܠܗ ܐܚܟܝ ܟܠܐ ܠܒܝܡܐ ܙܡܪ ܝܢ ܦܠܛ CDs، ܐܝܢܐ ܒܐܘܪܚܐ ܕܙܡܪܐ ܡܨܬ ܡܡܛܬ message ܕܝܘܟ. ܐܝܟ ܪܒܐ ܡܢ ܙܡܪ̈ܢ ܐܢ legends ܕܝܢ ܡܡܛܝ ܝܢܐ message ܕܝܗ ܩܐ ܡܠܬ ܐܬܘܪܝܬܐ. ܡܘܕܝ ܝܘܬ ܨܘܠܡܢܐ، ܐܢ ܩܘܕܡܐ ܛܠܒܝ ܡܢܘܟ ܙܡܪܬ ܚܕ ܡܢ ܙܡܪ̈ܝܬܐ، message ܕܝܘܟ، ܐܝܟܢܝܘܬܐ ܕܝܢ ܝܠܗ ܨܝܦܪ، ܡܣܝܬܢ ܝܠܗ ܨܝܦܪ، ܦܘܠܝܛܝܩܝܘܬܢ ܝܠܗ ܨܝܦܪ. ܕܘܢܝܐ ܡܢܬܘܝܐ ܘܐܚܢܢ ܗܠܐ ܛܒܘܝܐ ܝܘܚ ܒܬܪ ܚܕ ܛܦܐ ܓܘ ܕܐܗܐ map ܚܕܬܐ ܕܥܝܪܩ. ܚܕܬܐ. ܘܒܝܕܥܝܐ ܕܪܒܐ ܨܦܝܝ ܘܟܠܢ ܒܝܕܥܝܐ ܝܘܚ ܩܕ ܐܕܝܘܡ ܝܘܡܐ ܐܬܘܪ̈ܝܐ ܗܠ ܐܕܝܘܡ ܝܘܡܐ ܠܐ ܝܢܐ ܦܝܫܐ ܝܗܒܐ ܐܢ ܗܩܘܝܬ̈ܐ ܩܬܝܗܝ. ܝܢ ܚܕ ܫܡܐ ܩܕ ܐܘܦ ܐܚܢܢ ܡܫܬܘܗܪܚ ܒܫܡܢ ܐܬܘܪܝܐ. ܗܠܒܬ ܐܚܢܢ ܓܘ ܡܠܬ ܘܓܘ ܐܬܪܐ، ܟܠ ܐܬܪܐ ܝܗܒܝ ܠܗ ܐܘܡܢ̈ܐ، ܝܗܒܝ ܠܗ politicians، ܝܗܒܝ ܠܗ ܪ̈ܒܝܐ، ܝܗܒܝ ܠܗ ܒܣܡܟ̈ܐ ܘܝܗܒܝ ܠܗ ܫܪܟܐ ܕܟܬܘܪ̈ܐ ܘܡܗܢܕܝܣ̈ܐ. ܐܢ ܒܥܝܚ ܡܢܬܝܚ ܟܠ ܚܕ ܦܠܚ ܓܘ ܕܗܝ ܚܩܠܐ ܕܩܕ ܡܨܐ، ܩܕ ܝܠܗ ܫܘܠܗ. ܗܕܝܐ ܐܢܐ ܫܘܠܝ ܝܠܗ ܦܪܝܫܢ ܐܘܐ ܡܢܕܝ ܩܐܠܝ، ܐܝܐ ܐܘܪܚܐ ܩܕ ܝܠܗ ܙܡܪܐ. ܐܝܬܠܢ ܐܚܘܢܘ̈ܬܐ ܥܙܝܙ̈ܐ ܘܡܘܚܒ̈ܐ ܩܕ ܦܪܝܫܐ ܝܢܐ ܗܝ ܐܘܪܚܐ ܕpolitics. ܫܩܠܬܐ ܕܗܩܘܝܬ̈ܐ، ܐܚܟܝ ܡܨܢ ܬܢܢ ܒܕܐܝܐ ܐܘܪܚܐ، ܩܕ ܫܩܠܬܐ ܕܗܩܘܝܬ̈ܐ ܓܪܓ ܥܒܕܚ ܠܗ ܐܝܓܗ ܕܓܢܢ، ܡܙܝܕܚ ܥܠ ܝܘܠܦܢܢ. ܦܪܝܫܐܝܬ ܐܢܝ ܝܠ̈ܐ ܙܥܘܪ̈ܐ ܩܕ ܓܪܘܘܣܐ ܝܢܐ ܠܐܟܐ. ܫܩܠܬܐ ܕܗܩܘܝܬ̈ܐ ܠܐ ܝܠܗ ܒܙܡܪܬܐ ܓܘ ܡܘܫܬܘܝܬ̈ܐ ܝܬܒܚ. ܗܝ ܒܝܕܩ ܕܐܬܘܪ ܩܕ ܐܢܐ ܐܝܬܠܝ ܪܒܐ ܐܝܩܪܐ ܩܬܗ، ܫܩܠܚ ܠܗ ܘܦܪܦܠܚ ܠܗ ܥܠ ܒܝܡܐ. ܗܠܒܬ ܟܠ ܚܕܘܬܐ، anytime، ܐܢܐ ܦܪܦܠܢ ܗܝ ܒܝܕܩ. ܐܝܢܐ ܗܩܘܝܬ̈ܐ ܠܐ ܡܨܚ ܫܩܠܚ ܠܗܘܢ ܗܕܟܐ. ܗܩܘܝܬ̈ܐ ܓܪܓ ܡܠܦܚ ܠܗ ܓܢܢ ܘܝܠ̈ܐ ܙܥܘܪ̈ܐ ܡܩܪܚ ܠܗܘܢ ܒܕܐܝܐ ܐܘܪܚܐ ܕeducation. ܐܕܝܐ ܠܐ ܝܠܗ ܗܘ ܙܒܢܐ ܕܫܡܫܐ ܝܘܚ ܓܘ ܕܪܐ ܕ21. ܡܢܕܝ ܒܚܝܠܐ ܠܐ ܡܨܚ. ܐܕܝܐ ܠܐ ܝܠܗ ܗܘ ܙܡܢ. ܝܠܗ ܟܠ ܡܢܕܝ ܡܨܚ ܫܩܠܚ ܠܗ ܒܝܘܠܦܢܐ. ܗܘܝ ܠܢ solicitors ܓܘ ܡܠܬ. ܗܘܝ ܠܢ ܩܪܝܐ. ܝܠ̈ܐ ܙܥܘܪ̈ܐ ܩܪܝ ܡܛܝ ܚܕ ܕܘܟܬܐ ܩܕ ܡܨܝ ܫܩܠܝ ܚܕ ܟܘܪܣܝܐ ܓܘ ܓܢܝܦ. ܪܒܐ ܟܢܕܘܣ، ܪܒܐ ܟܢܕܘܣ. ܒܫܪܝܪܘܬܐ ܝܗܒܠܘܟ ܓܘܘܒ ܩܐ ܕܐܗܐ ܒܘܩܪܢ. ܡܝܩܪܐ ܟܪܠܣ، ܟܠ ܚܕ ܐܢܫܐ ܟܐ ܗܘܝ ܠܗ ܚܕ ܦܪܨܘܦܐ ܟܐ ܗܘܐ ܚܘܪܙܦܐ ܠܕܗܘ ܓܒܐ ܕܝܠܗ ܐܘܢ ܡܚܘܒܐ. ܝܥܢܝ ܩܐ ܛܘܦܣܐ ܐܒܗ̈ܬܐ ܟܐ ܚܪܙܦܝ ܩܐ ܒܢܘܢ̈ܐ ܩܕ ܗܘܝ ܡܢܬܝܢ̈ܐ ܓܘ ܡܕܪܫܝܬܐ ܐܝܟ ܡܘܕܟܪܘܟ. ܓܘ ܚܩܠܐ ܕܐܡܢܘܬܐ ܕܝܘܬ ܐܢܬ ܪܫܐ ܩܕ ܙܥܘܪܐ ܒܠܟܐ ܕܓܪܘܣܐ ܝܘܬ، ܦܝܫܐ ܝܘܬ ܝܕܝܥܐ ܩܕ ܐܗܐ ܡܘܗܒܬܐ ܕܝܠܗ ܐܠܗܐ ܝܗܒܐ ܩܬܘܟ ܕܙܡܪܐ ܕܐܡܢܘܬܐ. ܡܢܝ ܝܠܗ ܚܘܪܙܦܘܟ ܝܗܒܘܟ ܠܒܝܒܘܬܐ ܝܢ جرأة ܕܐܡܝܪܐ ܝܠܗ ܩܬܘܟ ܟܪܠܣ ܓܪܓ ܙܡܪܬ؟ You have a wonderful voice. ܗܠܒܬ ܫܡܫܐ ܐܢܐ ܐܬܝܢ ܠܐܟܐ ܙܥܘܪܐ، ܐܝܓܗ ܐܬܐ ܠܝ ܫܢܬܐ 79، ܪܒܐ ܙܥܘܪܐ، ܐܚܢܢ ܬܙܐ ܡܢ high school. ܠܐܟܐ ܗܘܐ ܦܘܪܩܘܬܐ، ܐܬܐ ܠܢ ܠܐܟܐ ܡܛܐ ܠܢ. ܐܝܢܐ ܡܢ ܫܢ̈ܐ ܕܪܒܐ ܙܥܘܪܘܬܐ، ܗܝ ܥܕܢܐ ܕܓܡܥܝܬܐ ܝܗܘܐ ܓܘ ܒܬܘ̈ܬܐ، ܐܚܢܢ ܚܫܬܐ ܐܬܝܬܐ ܩܕܡܬܐ، ܚܝܘܬܐ ܦܪܝܫܬܐ ܗܘܐ ܓܘ ܐܬܪ̈ܘܬܐ ܕܡܕܢܚܐ. ܝܙܚ ܗܘܐ ܫܒܒ̈ܐ ܐܝܬ ܗܘܐ ܠܢ ܚܕ تقريبا ܚܕ 10 ܒܬܘ̈ܬܐ. ܟܠ ܠܝܠܐ ܓܡܥܚ ܗܘܐ ܚܕ ܕܘܟܬܐ. ܐܝܬ ܐܚܢܢ ܐܢܝ ܐܒܗ̈ܬܢ ܝܬܒܝ ܗܘܘ ܫܬܝ ܗܘܘ ܘܒܬܪ ܚܕ ܬܪܝ ܦܝܟܐ ܒܫܬܝ ܗܘܘ ܘܒܝܬܒܝ ܗܘܘ ܘܙܡܪܝ ܗܘܘ. ܐܢܐ ܙܥܘܪܐ ܒܠܟܐ ܕܥܘܡܪܝ ܗܠܐ 7 ܫܢ̈ܐ. ܘܐܘܐ ܡܢܕܝ ܙܡܪܐ، ܚܘܒܐ ܕܙܡܪܐ ܗܡܫܐ ܐܝܬ ܗܘܐ ܬܢ ܓܘ ܘܪܝܕܝ. ܓܘ ܡܕܪܣܐ ܗܝ ܥܕܢܐ ܕܗܘܐ celebrations، ܗܡܫܐ ܐܢܐ ܐܝܬ ܗܘܐ ܚܕ ܝܠܐ ܐܚܪܢܐ ܥܡܝ، ܦܪܣܝܐ ܩܕ ܙܡܪܚ ܗܘܐ. ܐܘܐ ܚܘܒܐ ܐܝܬ ܗܘܐ ܠܝ ܡܢ ܙܥܘܪܘܬܐ. ܗܠܒܬ ܐܒܗܝ ܒܥܕܢܗ encourage ܪܒܐ ܥܒܝܕܐ ܝܢܐ. ܐܝܢܐ ܗܝ ܒܘܫ ܚܪܒܣܬܐ ܐܝܟ ܕܡܘܕܟܪܘܟܘܢ ܚܝܠܢܬܐ ܗܘܝܬܐ ܝܠܗ ܠܐܟܐ ܐܝܓܗ ܕܫܘܪܐ ܠܝ ܒܙܡܪܐ ܫܢܬܐ 81 ܓܘ ܒܣܡܐ ܕܢܝܢܘܐ. ܐܝܬ ܗܘܐ ܚܕ ܡܫܬܘܬܐ ܩܕ ܦܝܫܬܐ ܗܘܐ ܡܘܪܝܙܬܐ ܬܡܐ، ܩܪܝ ܗܘܐ ܠܗ New Faces. ܐܘܢ ܐܢܐ ܝܡܐ ܚܕ ܡܢ ܚܡܫܐ ܙܡܪ̈ܐ، ܠܐ ܡܕܐ ܬܚܪܬ ܠܗ ܝܢ ܠܐ. ܪܒܐ ܨܦܝܝ ܬܚܪܢ. ܣܒܒ ܚܙܐ ܠܝ reaction ܐܢܫ̈ܐ ܘܡܠܬ ܪܒܐ ܝܢܐ ܕܘܙܘܬܐ ܩܡ encourage ܩܡ ܥܒܕܝ ܠܝ ܘܚܪܬܐ ܐܚܢܢ ܩܕ ܐܝܐ band ܗܘܐ ܠܗ ܐܝܟ ܕܡܘܕܟܪܝ ܡܢ ܡܝܩܪܐ ܪܢܝ ܕܢܝܐܝܠ. ܫܘܪܐ ܠܝ ܒܙܡܪܐ ܘܗܘܝ ܒܣܝܡ̈ܐ ܫܘܬܦܘܝܬ̈ܐ ܘܡܠܬ. ܡܠܬ ܒܘܫ ܪܒܐ ܩܡ encourage ܩܡ ܥܒܕܐ ܠܝ ܗܠ ܐܕܝܘܡ.